መርሐባ ብኩም ሓይሳም ወሓይሳት መተቅበለት፣ ምን እሊ እንዴ አትሌኮ እግል ለሰዓት ለአዳለ አክባር እግል እቀድምኩም ቱ። ሰልፍ ለዐበዩ አርእስ ለአክባር። ኦሎምፒክያይ መትባድራይ ቢንያም ግርማይ ዲብ ናይ ሕሽመት ሰፊር በርናምጃት ዐማር መነዘመት መጅልስ ቅራን ዲብ ኤረትርያ እንዴ ገብአ ሸየመ። አቅሊም ግብለት ቆሪነ ለቡ ሕፍዝ እንዴ ወዳ ዲብ መህረጃን 2025 ቅዱሙ ለሀለ ጽባጥ እብ ቤጽሐት ተሐመዳ። ፈርዕ ዓፍየት አቅሊም ቅብለት በሐር ቀያሕ ዲብ ፍዲት መእረር ለረከዘ መሓደራት ነዘመ። ወጠንያይ ዕዳ አሜሪካ ዲብ ዝያድ 35 ትሪልዮን ዶላር ክምሰል ዜዳ መክተብ ለደውለት ሐበረ። አውስትራልያ ጀዚረት ደውለት ሻንዋቱ ህድግ እቅትሳድ ወአምን ለሀደፉ ናይ ዝያድ 326 ሚልዮን ዶላር እትፋቅየት ፈረመያ። ሩስያ ወቅብለት ኩርያ እብ አሳስለ ተሐልፈ ሰነት ለፈረመያ እስትራተጅየት እትፋቅየት ሽራከት ዕላቀት ክልኢተን ድወል እግል ጠወሮት ለሀደፉ ህድግ ወደያ። ተፋሲል አክባር። ኦሎምፒክያይ መትባድራይ ቢንያም ግርማይ ማለ 12 አጎስት ዲብ ቃዐት ኮንፈደራልየት ሸቃለ ኤረትርያ ዲባ ገብአት መናሰበት ናይ ሕሽመት ሰፊር በርናምጅ ዐማር መነዘመት መጅልስ ቅራን ዲብ ኤረትርያ እንዴ ገብአ ሸየመ። ዝያድ ተፋሲል እሊ ከበር ምን ዓሸ ዑስማን። መፈወድ ዓዳት ወርያደት ሰፊር ዘመደ ተክለ ዲብ አስመዐ ከሊመት፣ ምን ወክድ ዲብ ወክድ ዲብ ርያደት ትትረከብ ለህሌት ዐውቴ፣ ተአምርተ ናይላ ኤረትርያ ዲብ ሐልፈየ 30 ሰነት ዲብ ዐቦት ሸባብ እት ኩሉ መጃላት ለወዴታ ክስአት ረአስ ማል ክምሰልቱ አፍሀማ። መሻረከት ኤረትርይን ርያድይን ዲብ ናይ መንጠቀት ወዓለም መራሕል ምን ተውኪል ወጠን ወኬን፣ ምስል ለትፈናተ መጅተመዓት ወዓዳት ዲብ ተርጀመት ለቡ ህድግ እግል ልትሓበሮ ወኤረትርያ አህዳፍ ዐማር ዳይመት እግል ልትአከድ ወዴ ለህሌት ጅህድ እግል ለአርኤ ለአሰደ ክምቱ ሸርሐ። እለ ታእሪካይት መናሰበት ህዬ መርሐለት ተቅዪር ክምሰልተ ለሐበረት መመቅርሐይት መአሰሳት መነዘመት መጅልስ ቅራን ዲብ ኤረትርያ ሚስ ናህላ ባልጂ፣ እብ ከም ከረ ቢንያም ግርማይ ለመስሎ መዋጥኒን ዕዉታም ናይ አማን ወታመት ሱረት፣ ምራድ ወሄራር ኤረትርያ እግል ልትአከድ ወልድማቅ ክምሰል ቀድር አከደት። ወኪል በርናምጅ ዐማር መነዘመት መጅልስ ቅራን ዲብ ኤረትርያ ሚስተር ፒ ላሜን፣ ቢንያም ክምሰል ናይ ሕሽመት ሰፊር መባደራት ኤረትርያ ዲብ ጋብሆት መትበዳል ሓለት ጀው እግል ልስነድ ወልንሸር፣ አትናያት ኤረትርይን ዶር ርያደት ወርያድይን እብ ውሕደት መጅተመዓት አደቃብ ወገያደት ዐማር ወጠን እግል ለርኤ መስኡልየት ክምሰል ለአረፍዑ አፍሀማ። ኦሎምፒካይ መትባድራይ ቢንያም ግርማይ እብ ጀሀቱ፣ ራክበ ለሀለ ሕሽመት፣ ሩእየት ሕበር ሸዐብ ወሕኩመት ኤረትርያ ለትወክል ክምተ እንዴ ሐበራ፣ ራፍዐ ለሀለ መስኡልየት እብ ተአስትህል እግል ልክደም እባ ጅህድ ክምሰል ወደ ገለድ ባይአ። ፈሬዕ ዓፍየት አቅሊም ቅብለት በሐር ቀያሕ ምን ምዴርያት ቅሮራ፣ ዶብሐ ናቅፋ ወአፍዐበት ለመጽአው ሰብ ምህነት ዓፍየት ዲብ ፍዲት መእረር ከብደት ለረከዘ መሓደረት ዲብ ዮም 6 ወ7 አጎስት ዲብ አፍዐበት ነዘመ። እት ውዛረት ዓፍየት መስኡል ወጠንያይ በርናምጃት ፍዲት አሰይድ ቴድሮስ አድሐኖም ዲብ አስመዐ ከሊመት፣ እት ምን ተሐት 5 ሰነት ለዕምሮም እጀኒት ለልትርኤ ሕማማት እብ ለትመቃርሐ አግቡይ እግል ልትከረዕ ለገብእ ጅህድ ለትትሐመድ ፍገሪት ክምሰል ረከበት ምኑ እንዴ ሐበረ፣ እትሊ ወክድ ጎና ለተንብት ለህሌት ፍዲት መእረር ከብደት ወአግቡያታ ክምሰልሁመ ዱሉይ ለሀለ ደዋ ወብዕድ ለከስስ ተውዴሕ ቀደመ። ኩሎም መዋጥኒን እብ ዓመት ዐመሲ እብ ፍንቲት መእረር ከብደት ሐቆ ጸንሐ እተን ደዋ እግል ልንሰአ ወለ ወጅብ አብሳር ዳፍዖት እቡ እግል ሊጊሰ ለአፍሀማ ዲብ ፈሬዕ ውዛረት ዓፍየት አቅሊም ቅብለት በሐር ቀያሕ መስኡል ፊራሮ ፍዲት አሰይድ ምክኤል ገብራት፣ ዋልዴን ዲብ መታብዐት ነዳፈት እጀኒቶም ወድዋሮም እብ ፈዛዐት እግል ልሻርኮ አትፋቀዳ። እተ መናሰበት መእረር ከብደት ምን እም ዲብ ዐልቀት እብ ሰባትለ ለዐዱ እቡ አግቡይ እብ ሰብ መቅደረት ተውዴሕ ልትሀየብ እት ሀለ፣ ውዛረት ዓፍየት ድድ ኩሉ ሕማማት ወድዮ ለህሌት ፊራሮ ፍዲት ለትትሐዘ ፍገሪት እግል ትትረከብ ምኑ ለደርሰው መሰባል እግል ልክደሞ አትፋቃት ቀደማ። መሽተርከት እብ ጀህቶም ለፊራሮ ዲብ ድዋራት ረዩም ፍገሪት እግል ትትረከብ ምኑ አትፋዝዖት እግል ልግበእ እንዴ ትፋነው፣ ዲብ አካን ፍዲት ለልትሐዘ ሓጃት እግል ልዳሌ መዳሊት እግል ልግበእ ለልብል ረአይ ሄኒ ቀደመው። እት ምዴርየት ድጌ ሕክምና ለደርሰው ምን እዳረት ደዋይሕ ተክረሬት ዐድ እብርሂም ወሐሽኪቶ ለመጽአው፣ ዐፎን ሓይሳም ወሓይሳት መተቅብለት ለእግሉ ታብዑ ለዐልኩም ናይ አቅሊም ግብለት ቱ ለዐላ። ዲበ ብዕድ ተፋሲል እግል ንትዐዴ፣ አቅሊም ግብለት ቆሪና ለቡ ሕፍዝ እንዴ ወዳ ዲበ መህረጃን 2025 ቀድሞ ለሀለ ጽባጥ እብ ቤጽሐት ሐመዳ። እብ ቆምያት ትግርኛ ወሳሆ ለትቀደመ ዕፌ ትሌ ዓዳት ወሙሲቀት ዝያድ ክምሰል ዐጅበዮም ለሸርሐው ሰብላ ሙናሰበት፣ ክእነ ለመስል መህረጃናት እብ ዝያድ እግል ለአተላሌ አትፋቀደው። ዲብ ቤት ከበር፣ ዲብ መህረጃን ኤሪትርያ 2025 ቅዱም ለሀለ ክደማት መዋሰላት ባንከት ወሐብሬ እግል ሃይበት ክደማት በክት ለከልቅ ክምሰልቱ ሸረሐ። ክደማት መዋሰላት ሸዐብ እብ አሳስ መስኡለት አውቶቡሳት መውገፍ አውቶቡሳት ቃሂት ዲብ መርከዝ ሜዳ ኤሪትርያ አሰይደ አበባ ገብረሂወት፣ ሸዐብ ጽባጥ ናይለ ቅዱም ሀለ በርናምጃት እግል ዕፌ ካፍያት አውቶቡሳት እንዴ ነዘመያ ምስለ ናይ በዲር አስቡሕ ምን ሰዓት 8:30 እስክ 10 ናይ ላሊ ወምን ሜዳ ኤሪትርያ ወኤክስፖ ሐቆ ወሄኒ፣ እስክ ሰዓት 1 ናይ ላሊ ዲብ ክል ደዋይሕ ክድመት ለሀይባ ክም ሀለያ ሸርሐት። እምበል እሊ ዲብ ሐረት ኤክስፖ ለከድሞ አንፋር ፍርቀት ዓዳት፣ ምራቅቢን ቂሾታት ወብዕድ ምን 6:30 አስቡሕ እስክ 2 ላሊ ክድመት ለለሀይባ አውቶቡሳት ንዙማት ክም ሀለያ ለሐበራ ወኪል መዋሰላት ሐረት ኤክስፖ አሰይድ ኢስሐቅ ተስፉ፣ እሊ ልትሀየብ ለሀለ ክደማት ዶር ክምሰልቡ ወደሐ። መትከፋት መርከዝ ክድመት ባንከት ኤሪትርያመ እግላ ልትሀየብ ለዐለ ክደማት እግል ለአዚድ ለሐበራ መስኡል ናይላ ባንከት አሰይድ ተክለሚካኤል ግርማይ፣ ክደማት ሰርፍ ናቅፋ ወዕምለት ካርጅ ክምሰል ለሀይቦ ሐበራ። እት ወስክ እት መህረጃን ኤሪትርያ ሻርኮ ለሀለው ሃይባት ክደማት እጅትማዕያት ካፊ ክደማት ባንከት ውጁድ እግሎም ክም ሀላ እንዴ ሸርሐ፣ እብ ፍንቱይ ምን አቃሊም ለመጽአው ሃይባት ክደማት እት ወክድ አካን እንዴ ልትሐደዶ እብ ቼክ አውመ ዕምለት ለልትከቦቶ ዐውል እብ ሸፋግ እት ሕሳቦም እግል ለአቱ ክምሰል ቀድሮ ሐበራ። መስኡል ቅስም ሐብሬ አሰይድ ዮናስ እያሱ፣ አህምየት ሐብሬ እግል ቤጽሐት ወሃይባት ክደማት እንዴ ነሸረት ዶራ ተአገዴ ክም ህሌት ወደሐ። ቤጽሐት እተ ሀበው ረአይ፣ ክምሰል እሊ ለመስል ክደማት ማቅሬሕ ጀሃት መዳልየት ለዋዴሕ ክምሰልቱ እንዴ አሸረው፣ እት ሙስተቅበል ዝያድ ክደማት እግል ልትወሰክ ህይኒ ትፋነው። እት ምዴርየት ደቀምሐሬ እምበል ደፍዕየት ለረከብናሁ፣ እምበል ደፍዕየት ነህይብ ሐንቴ ለትብል ስቅራት መዓወነት ማሕበር ወጠን ሸባባት ወደረሰ ኤሪትርያ ወመክተብ ተዕሊም ለትነዘመ በርናምጅ ሰደይት ከረም ሰኒ ለአተላሌ ክምሰል ሀላ ሸርሐ። እሊ እግል ሰልፍ ኢነት ዲብ አርበዕ አብያት መዳርስ ልትሀየብ ለሀለ በርናምጅ፣ 18 ፈዳብያም ደረሰ እንዴ ሌለው፣ እግል 400 ደረሰ ናይ እብትዳእየት ሰዶ ህለው። እግል ዕፌ በርናምጅ ዝያረት ለወደው መስኡሊን እዳረት ደዋይሕ፣ አፍራዕ ጀሃት ሕኩመት፣ ደረሰ እተ ቀርበዮም እዳረት ደዋይሕ ደሪሶም ሴድያይ ክምሰልቱ እንዴ ሐበረው፣ ነዘሞት ለበርናምጅ ሐመደው። መስኡል መክተብ ማሕበር ወጠን ሸባባት ወደረሰ ኤሪትርያ ናይለ ምዲርየት ሻብ ፊሊሞን መስፍን፣ ለበርናምጅ አህምየቱ እንዴ ትርኤት እተ ተልያ ሰኖታት እብ ፋይሕ ክምሰል ገብእ ሄኒ ሸርሐ። ፈሬዕ ዓፍየት አቅሊም ቅብለት በሐር ቀያሕ ምን ምዴርያት ቅሮራ፣ ዶብሐ፣ ናቅፋ ወአፍዐበት ለመጽአው ሰብ ምህነት ዓፍየት እት ፍዲት መእረር ከብደት ለረከዘ ዲብ ዮም 6 ወ7 አጎስት ዲብ አፍዐበት ነዘመ። እት ዓፍየት መስኡል ወጠንያ በርናምጃት ፍዲት አሰይድ ቴድሮስ አድሐኖም እተ አስመዐ ከሊመት፣ መትሐት 5 ሰነት ለዕምሮም እጀኒት እት እጀኒት ለልትረኤ ሕማማት እብ ለትመቃርሐ አግቡይ እግል ልትከረዕ ለገብአ ጅህድ ለትትሐመድ ፍገሪት ክምሰል ረከበት ምኑ እንዴ ሐበረ፣ እትለ ወክድ ጎነ ተንብት ለህሌት ፍዲት መእረር ከብደት ወአግቡያተ ክምሰልሁመ ዱሉይ ለሀላ ደዋ ወብዕድ ለከስስ ተውዴሕ ቀደመ። እተ ምናሰበት መእረር ከብደት ምን እም ዲብ ዐልቀት እብ ሰባት ለለዐዴ እቡ አግቡይ እብ ሰብ መቅደረት ተውዴሕ ልትሀየብ እት ሀላ፣ ውዛረት ዓፍየት ድድ ኩሉ ሕማማት ወድዮ ለህሌት ፊራሮ ፍዲት እተ ትትሐዘ ፍገሪት እግል ትትረከብ ምኑ ምነ ለደርሶ እብ መሰባል እግል ልክዶመ ሄኒ መትፋቀዲ ትቀደመ። እት ምዴርየት ሰገነይቲ ፊራሮ ደረሰ ዐማር ከረም መዓያ ጀሃት ወሕኩመት ቤሕተ አብያት መዳርስ ወቅዋት ድፋዕ ልትሰርገል ለሀላ በርናምጃት ዐማር ፍገሪት ሰኔት ሰጅል ክምሰል ሀላ ሸረሐ። ወኪለት ርዝቅ ዕጨይ ወሐይዋናት ከደን አሰይዳ ሰሚራ መሐመድ ብርሃን እተ አስመዐተ ከሊመት፣ ዮም ዓመት ዝያድ 200,000 ሸትል ክምሰል ዳላ ወሐድ 115,000 ክምሰል ሸተለ ሸርሐ። በዐል መቅደረት ዐቂብ ማይ ወትርበት ሻብ ምሉእ ተክለ እብ ጀህቱ፣ እብ ፊራሮ ዐማር ደረሰ ከረም ሐድ 20,000 ምትር አሽርዓት ልሸቀ ዲብ ሀላ፣ 10,256 ሕፈር ክምሰል ተሐፈረ፣ ሐድ 8,000 ሸትል ክምሰል ሸተለ ሐበረ። እተ ምዴርየት አፍዐበት ለትፈረረው ሐድ 400 ደረሰ ሄኒ እብ ሰብ መቅደረት እት ልሰደው ዝያደ 7 ኪሎ ሜትር አሽርዓት ዝያድ 300 ምትር አክረት እብ እበን ሸቁ ዲብ ሀለው፣ እግል ሸትል ለከድም 12,000 ሸትል ክምሰል ተሐፈረ ወ9,000 ሸትል ክምሰል ሸተለ ወኪል ርዝቅ ዕጨይ ወሐይዋናት ከደን አሰይድ ጀማል እድሪስ አፍሀመ። እሊ ክእነ ዲብ ሀላ ምዴርየት ዐዲ ኻላ ወጸሮና ለህለው ደረሰ ዲብ ዳፍዖ ጀሬም ዐገብ ወብቆት ትራፊክ ለረከዘት መሓደረት ክምሰል ተህየበት ወከይል ኤሪና ሐበረው። እት ምዴርየት ድጌ ሕክምና ለደርሰው ምን እዳራት ደዋይሕ ተክረሬት ዐደብሪም ወሕሽኪቶ ለመጽአው 36 አንሳት ለልትረከቦ ዲቦም 111 ሻብ ደሐረው። ለተእሂል አግዳ ዲብ አወላይ ረድኤት ለረከዘ ምንመ ገብእ፣ ፍሕስ ሕማም ጠጋዕ፣ ጽብጠት እበር፣ ሰፊፍ ጸሌዕ ወብዕድ ለከምክም ክምሰል ዐላ፣ መስኡል መሕበር ወጠን ሸባባት ወደረሰ ኤረትርያ እተ ምዴርየት አሰይድ ያሲን ሳልሕ ሐበራ። መስኡል ክደማት ዓፍየት ምዴርየት ድጌ ነርስ ሓጅ መሐመድ እብ ጀህቱ፣ እብ ሰበብ መናበረት ርዕዮ ዲብ ድዋራት ረዪም ለነብሮ አንፋር ምጅተማዕ ሰበት ሀለው፣ ዲበ ሀለው እቱ ባካት ክደማት ሕክምና እግል ልርከቦ ለአመመ ክምሰልቱ እንዴ ሐበራ፣ ዲበ ታርፍ ለሀላ እዳራት ደዋይሕመ እግል ልትነዘም ክምሰልቱ አከደ። አኮለ መትዐደይት አክባር ካርጅ። ወጠንያይ ዕዳይ አሜሪካ ዲብ ዝያድ 37 ትሪልዮን ዶላር ክምሰል ዜዳ መክተብለ ደውለት ሐበራ። ለዕልብ እት ታሪክ አሜሪካ ረቅም ቅያሲ ለሰጀለ ለዐበ ዕዳይ ክምሰልቱ ልሸረሕ ሀላ። ወጠንያይ ዕዳይ ምነ ቀደምለ ለዐለ ወግም ካርጅ እብ ሸፋግ ክምሰል ዜዳ ሰብ መቅደረት እቅትሳድ ለሐብሮ። ለዕልብ እተ ሐልፈው ሰማን ዋርሕ ሌጣ ትሪልዮን ዶላር ክምሰል ወሰቀ ተቃሪር ወደሖ። ለዕዳይ እስክ 2030 ዲብ ዝያድ 54 ትሪልዮን ዶላር እግል ሊዚድ ክምሰል ቀድር ሰብ መቅደረት እቅትሳድ ለሐዝሮ። ወጠንያይ ዕዳይ አሜሪካ ዲብ ኖቨምበር 2024 ዲብ 36 ትሪልዮን ዶላር ክምሰል ዐባ ለልትፈቀድ ቱ። አሜሪካ መዐዳይ ሕዱድ በሐር ለትወድዮ ሜዛንየት ትርድት ለጠለብ ፊራሮ ዕስክርየት አግደ ሰባብለ ዕዳይ ክምሰልቱ ልሸራሕ። አውስትራልያ ወጀዚረት ደውለት ሸንዋታ ህድግ እቅትሳድ ወአምን ለህደፉ ናይ ዝያድ 326 ሚልዮን ዶላር እትፋቅየት ፈረመያ። ናይባት ምጅልስ ውዘራእ ክልኢተን ድወል ማለ 13 አጎስት እንደ ትራከበው ዲበ ወሲቀት እብትዳእየት ናይለ እትፋቅየት ክምሰል ፈረመው ተሐበራ። ክልኢተን ድወል እተ እትፋቅየት እለ ለበጽሐ እግለ ወርሐት ሐቆለ ወደው ህድግ ክምሰልቱ ልሸረሕ ሀላ። ለእትፋቅየት ጠውሮት እቅትሳድ፣ ብንየት ተሕትየት፣ ዳፍዖት መትባዳል ሓለት ጀው ለከምክም ክምሰልቱ ህኒ ተአመራ። ሩስያ ወቅብለት ኩርያ እብ ሰበብለ እተ ሐልፈት ሰነት ለፈረመያሀ እትፋቅየት እስትራትጅየት እትፋቅየት ሽራከት ዕላቀት ክልኢተን ድወል እግል አተረዶት ለሀደፉ ህድግ ወደያ። እሊ ህድግ ለገብአ፣ ርኢስ ቅብለት ኩርያ ኪም ጆንግ ኡን ወርኢስ ሩስያ ቭልዳሚር ፑቲን ማሌ 12 አጎስት ዲበ ወደው ህድግ ቴሌፎን ቱ። ለሜርሐት እግል አተረዶት ዕላቀት ክልኢተን ድወል ለህሌት ንየት እንደ አከደው፣ ሙባሽር ህድግ እግል ለአተላሉ አተፈቀው። እተ ሙናሰበት ኪም ጆንግ ኡን እብ ጀህቱ፣ ደውለቱ እብ ሜርሐት ሩስያ እት ሙስተቅበል ለልትነሰእ ምስዳር ክምሰል ተአይድ አከዳ። እሊ ክእነ ዲብ ሀላ፣ ርኢስ ፑቲን እብ ክሱስላ ጅምዐት 15 አጎስት እት አላስካ ምስል ርኢስ ትራምፕ ለገብእ ህድግ እግል ርኢስ ኪም ጆንግ ኡን ሐብሬ ክምሰል ሀበዩ መክተብ ክሪምሊን ሐበራ። ሓይሳም ወሓይሳት መተቅብለት አክባር እንደ አትመምኮ ቀደም እሳረሕ ምንኩም እግል ዳርስ አክባር እብ ድግማን። ኦሎምፒክያይ መትባድራይ ቢንያም ግርማይ ናይ ሕሽመት ሰፊር በርናምጅ ዐማር መነዘመት መጅልስ ቅራን ዲብ ኤረትርያ እንደ ገብአ ሸየመ። አቅሊም ግብለት ቆሪነ ለቡ ሕፍዝ እንደ ወዳ ዲብ መህረጃን 2025 ቅዱም ለሀላ ጽባጥ እቤ እጽሐት ተሐመዳ። ፈረዕ ዓፍየት አቅሊም ቅብለት በሐር ቀያሕ ፍዲት መረር ከብደት ለረከዘ መሓደራት ዲቡ ነዘመ። ወጠንያይ ዕዳይ አሜሪካ ዲብ ዝያድ 37 ትሪልዮን ዶላር ክምሰል ዜዳ መክተብለ ደውለት ሐበራ። አውስትራልያ ወጀዚረት ደውለት ሸንዋታ ህድግ እቅትሳድ ወእምን ለህደፉ ናይ ዝያድ 326 ሚልዮን ዶላር እትፋቅየት ፈረመያ። ሩስያ ወቅብለት ኩርያ እብ ክሱስ ለእተ ሐልፈት ሰነት ለፈረመያ ስትራትጅየት እትፋቅየት ሽራከት ዕላቀት ክልኢተን ድወል እግል ጠወሮት ለህደፉ ህድግ ሰርገለያ። ናይ እላ ሰዓት አክባር ትግረይት ለታምም ሀለ፣ ምስል ለተሌ በርናምጃት ምሴት ኬር።